ܐܚܘܢܝ ܥܕܢܢ ܩܕ ܓܪܘܒܚ ܒܚܝܠܐ ܕܐܠܗܐ ܫܘܦܐ ܕܐܩܠܢ ܚܕܐ ܓܗܐ ܐܚܪܬܐ ܕܪܚ ܠܗ ܕܝ ܕܪܚ ܠܡܬܢ. ܘܗܡܘܢܐ ܝܘܢ ܪܒܐ ܐܚܘܢܘ̈ܬܝ ܘܚܬܘ̈ܬܝ ܐܬܘܪ̈ܝܐ ܕܝܠܗ ܓܘ ܐܬܪܐ ܕܓܠܘܬܐ ܘܕܝܠܗ ܟܠ ܕܘܟܬܐ ܕܝܠܗ، ܐܝܬ ܠܗ ܐܗܐ ܬܚܡܢܬܐ ܘܐܝܬ ܠܗ ܗܢܐ. ܒܚܝܠܐ ܕܐܠܗܐ ܐܢ ܐܬܪܐ ܫܠܝܠܐ ܘܟܠ ܡܢܕܝ ܗܘܐ ܠܗ، ܐܝܟ ܕܝܠܗ ܡܬܘܝܐ ܦܠܢ̈ܐ ܘplans ܩܐ ܕܐܗܐ ܡܢܕܝ. ܒܚܝܠܐ ܕܐܠܗܐ ܪܒܐ ܡܢܢ ܐܚܢܢ ܕܝܘܚ ܬܡܐ ܒܬ ܕܪܚ. ܘܒܚܝܠܐ ܕܐܠܗܐ ܟܠܘܟܘܢ، ܝܥܢܝ ܐܠܗܐ ܡܗܝܪ ܠܘܟܘܢ ܗܘܝܬܘܢ ܡܢܬܝܢ̈ܐ ܓܘ ܕܐܘܐ ܫܘܠܐ ܛܒܐ ܘܫܦܝܪܐ. ܐܠܗܐ ܡܒܪܟ ܠܘܟܘܢ. ܒܣܝܡܐ ܪܒܐ. ܒܣܝܡܐ. ܐܪܥܐ ܕܥܕܝܢ. ܐܪܕܢ ܝܠܗ ܚܕ ܡܢ ܡܬܘ̈ܬܐ ܒܘܫ ܥܬܝܩ̈ܐ ܓܘ ܣܦܢܐ، ܘܕܡܛܝ ܥܘܡܪܐ ܠ2000 ܫܢ̈ܐ، ܘܝܕܝܥܬܐ ܝܠܗ ܦܢܝܬܐ ܕܣܦܢܐ ܒܕܝܪ̈ܐ ܘܓܦܝ̈ܬܐ ܕܝܚܝܕܝ̈ܐ ܘܥܘܡܪ̈ܢܐ ܥܬܝܩ̈ܐ. ܐܝܢܐ ܐܪܕܢ ܝܠܗ ܒܘܫ ܡܫܡܗܬܐ ܡܢ ܟܠܝܗܝ ܒܐܝܬܘܬܐ ܕܬܪܝ ܥܘܡܪ̈ܢܐ ܕܒܢܝ̈ ܫܡܘܢܝ ܘܣܘܠܛܢ ܡܗܕܘܟ، ܗܘ ܕܟܐ ܣܓܒܪܝ ܠܗ ܒܢܝ̈ ܐܘܡܬܢ ܡܢ ܟܠܝܗܝ ܦܢܝ̈ܬܐ ܕܐܬܪܐ ܘܓܠܘܬܐ، ܘܩܐ ܚܡܝܬܐ ܘܢܛܪܬܐ ܕܝܪܬܘܬܐ ܬܫܥܝܬܢܝܬܐ ܕܗܘܢܝܬܐ. ܩܝܡ ܠܗ ܣܝܥܬܐ ܥܠܝܬܐ ܕܨܒܘ̈ܬܐ ܕܣܘܪ̈ܝܝܐ، ܘܕܝܠܗ ܒܪܫܢܘܬܐ ܕܪܒܝ ܣܪܓܝܣ ܐܓܐܓܢ، ܒܒܢܝܬܐ ܕ21 ܒܬܘ̈ܬܐ، ܘܬܥܡܪܬܐ ܘܟܦܝܬܐ ܕ26 ܒܬܘ̈ܬܐ ܐܚܪ̈ܢܐ، ܘܒܢܝܬܐ ܕܚܕܐ ܡܕܪܫܬܐ ܩܐ ܝܠܘܦ̈ܐ. ܟܕ ܐܘܦ ܐܝ ܡܬܐ ܚܙܝܬܐ ܝܠܗ ܪܒܐ ܓܘܢܓܪܐ ܘܥܪܩܝܬܐ ܘܬܠܚܝܬܐ ܘܩܛܠܬܐ ܕܪܒܐ ܡܢ ܒܢܘܢ̈ܐ ܡܫܡܗ̈ܐ، ܘܩܝܡܐ ܝܢܐ ܓܘܗ ܡܢܝܢܐ ܓܘܪܐ ܡܢ ܟܗܢ̈ܐ ܘܐܦܣܩܘܦ̈ܐ ܘܫܪܟܐ. ܝܐ ܚܝܠܐ ܒܬܝ ܓܘܪ̈ܐ ܡܠܟ̈ܐ ܓܢܒܪ̈ܐ، ܗܒܠܘܢ ܐܪܥܬܢ ܩܬܢ ܡܪܡܚ ܠܗ ܐܬܢ، ܫܒܘܩܘܢ ܩܕ ܐܘܡܬܢ ܚܝܐ ܚܝܘܬܐ ܒܥܝܐ، ܐܘܡܬܢ ܚܝܘܬܐ ܒܥܝܐ، ܫܒܘܩܘܢ ܩܕ ܚܝܐ. ܒܥܝܚ ܟܬܒܐ ܘܩܠܡܐ، ܒܥܝܚ ܚܝܘܬܐ ܘܫܠܡܐ، ܠܐ ܕܪܝܡܘܢ ܒܘܡܒܐ ܠܪܝܫܢ، ܠܐ ܒܙܒܩܘܢ ܠܗܘܢ ܐܢܫܢ. ܟܡܐ ܥܒܪܐ ܒܚܕܪܐ، ܡܢ ܬܪܥܐ ܠܬܪܥܐ ܥܒܪܐ، ܫܒܘܩܘܢ ܐܬܪܢ ܒܢܚ ܠܗ، ܬܪܥܐ ܠܐܪ̈ܚܐ ܦܬܚܚ ܠܗ. ܝܐ ܚܝܠܘ̈ܬܐ ܓܘܪ̈ܐ، ܡܠܟ̈ܐ ܓܢܒܪ̈ܐ، ܗܒܠܘܢ ܐܪܥܬܢ ܩܬܢ، ܡܪܡܚ ܠܗ ܐܬܢ. ܫܒܘܩܘܢ ܩܕ ܐܘܡܬܢ ܚܝܐ ܚܝܘܬܐ ܒܥܝܐ، ܐܘܡܬܢ ܚܝܘܬܐ ܒܥܝܐ، ܫܒܘܩܘܢ ܩܕ ܚܝܐ. ܚܛܝܬܐ ܝܠܗ ܚܛܝܬܐ، ܚܛܝܬܐ، ܚܛܝܬܐ ܟܬܝܒܬܐ ܒܬܫܥܝܬܐ، ܗܘ ܒܪܢܫܐ ܩܕܡܝܐ ܒܠܐ ܚܕ ܒܝܬܐ ܒܚܝܐ. ܐܬܝܬܐ ܠܐܟܐ ܩܕ ܚܙܢ ܐܬܪܝ ܘܚܙܢ ܢܫܘܬܝ ܘأصدقاء ܕܝܝ ܘܚܙܢ ܡܬܝ، ܐܝܐ ܡܬܝ ܚܕܬܐ ܕܝܠܗ ܒܢܝܐ ܠܗ ܒܩܘܬܐ ܕܐܓܐ ܓܢ ܘܐܚܬܘ ܘܦܪܢܣܝܣ ܘܟܠܘܟܘܢ. ܡܬܐ ܕܝܢ ܡܘܬܒܚ ܗܘܐ ܚܕܟܡܐ ܒܬ̈ܐ ܓܘ ܕܝܗ، ܒܣ ܐܬܐ ܗܘܐ ܠܗ ܚܘܟܡܐ ܩܡ ܬܠܚ ܗܘܐ ܠܗ ܟܠܗ. ܘܐܢܐ ܒܓܢܝ ܡܘܬܒܢ ܠܗ ܚܕ ܒܝܬܐ ܠܐ ܝܘܢ ܡܟܡܠ ܠܗ، ܒܣ ܦܝܫܐ ܝܗܘܐ ܨܒܐ، ܪܒܐ ܓܘܪܐ ܝܗܘܐ. ܘܐܢ ܗܘܐ ܐܢܐ ܝܥܢܝ ܡܕܘܚܐ ܕܡܬܒܢ ܐܘ ܒܝܬܐ ܐܟܐ ܓܘ ܕܐܝܐ ܡܬܐ، ܬܠܬܬܝ ܐܢܫ̈ܐ ܐܚܪ̈ܢܐ ܡܫܓܥܢ ܬܠܬܬܝ ܕܦܝܫܐ ܡܬܐ ܬܠܬ ܕܪܝ ܠܐܝ ܡܬܐ. ܒܣ مع كل الأسف ܝܥܢܝ ܐܬܐ ܠܗ ܚܘܟܡܐ ܕܩܕܡܝܐ، ܩܡ ܬܠܚܝ ܠܗ ܟܠܗ، ܡܚܝ ܠܗ ܒܘܠܕܘܙܪ̈ܬ، ܘܒܪܐ ܠܗ ܐܝܐ ܕܟܘܝܬ، ܘܐܚܢܝ ܥܪܩ ܠܢ ܒܫܢܬܐ ܕ91. ܥܪܩ ܠܢ ܠܬܘܪܟܝܐ، ܚܫ ܠܢ ܠܟܠܝ، ܦܝܫ ܠܢ ܬܡܐ ܬܠܬܐ ܝܪ̈ܚܐ ܘܦܝܫ ܠܢ ܓܘ ܟܡܦ ܕܣܠܘܦܝ ܬܪܝ ܫܢ̈ܐ ܘܦܠܓܐ. ܗܠ ܓܗ ܕܐܬܐ ܠܗ سفارات، ܩܡ ܫܩܠܝ ܠܗ ܟܠ ܚܕ ܠܚܒܪܐ. ܘܗܠ ܗܕܝܐ ܐܬܐ ܠܝ ܐܢܐ ܕܐܗܐ، ܬܠܬ ܚܙܢ ܗܘܐ ܐܘܐ ܡܢܕܝ، ܐܘܐ ܫܘܠܐ ܓܢܒܪܐ ܕܝܠܗ ܥܒܕ ܠܗ ܓܘ ܕܐܝ ܡܬܐ. ܘܐܠܗܐ ܡܢܬܐ ܡܢܝܗܝ ܘܫܒܩ ܠܗ ܛܠܢ ܗܡܫܐ ܗܠ ܐܒܕ. ܠܐ ܚܦܘܪܘܢ ܠܗܘܢ ܐܪ̈ܥܬܢ، ܠܐ ܠܒܠܘܢ ܩܝܡܝܬܢ، ܚܝܢܐ ܡܪ̈ܘܬܐ، ܫܒܘܩܘܢ ܚܝܚ ܒܐܪܥܬܢ. ܝܐ ܚܝܠܘ̈ܬܐ ܓܘܪ̈ܐ، ܡܠܟ̈ܐ ܓܢܒܪ̈ܐ، ܗܒܠܘܢ ܐܪܥܬܢ ܩܬܢ، ܡܪܡܚ ܠܗ ܐܬܢ. ܫܒܘܩܘܢ ܩܕ ܐܘܡܬܝ ܚܝܐ ܚܝܘܬܐ ܒܥܝܐ، ܐܘܡܬܝ ܚܝܘܬܐ ܒܥܝܐ، ܫܒܘܩܘܢ ܩܕ ܚܝܐ. ܐܫܪܟ ܚܝ̈ܐ ܒܛܝܪܢܐ، ܠܐ ܒܩܦܣܐ ܓܢܓܢܐ، ܠܐ ܫܡܘܛܘܢ ܓܘܠܦܐ ܕܦܪܚܐ، ܗܠ ܐܝܡܢ ܕܦܠܚܐ ܕܦܠܚܐ، ܒܬ ܚܙܕܚ ܒܐܝܕܐ ܕܓܢܐ. ܐܢܐ ܕܟܬܘܪ ܝܘܢܢ ܦܘܠܘܣ ܝܘܢ، ܢܘܢܐ، ܐܢܫܐ ܕܐܝܐ ܡܬܐ ܝܘܢ، ܘܗܕܝܐ ܝܘܢ نائب رئيس ܫܘܬܦܘܬܐ ܕܝܢ ܕܐܪܕܢ، جمعية ܕܐܪܕܢ الخيرية. ܟܠ ܫܢܬܐ ܐܬܚ ܬܦܩܚ ܒܐܬܪܢ ܘܒܢܘܢ̈ܐ ܕܡܬܐ ܕܝܢ. ܐܢܐ ܐܝܬ ܠܝ ܫܘܗܪܐ ܪܒܐ ܒܢܘܢ̈ܐ ܕܡܠܬܢ، ܟܠܗ ܕܚܕܡܝ ܐܝܐ ܡܠܬܐ. ܘܦܪܝܫܐܝܬ ܐܝܐ ܓܗܐ ܐܬܐ ܠܝ ܫܡܥ ܠܝ ܒܪܒܝ ܣܪܟܝܣ ܘܬܦܝܩ ܠܢ ܒܕܝܗ. ܪܫܢ ܪܒܐ ܪܝܡ ܠܗ ܘܫܘܗܪܐ ܕܝܢ ܪܒܐ ܪܒܐ ܝܠܗ. ܠܝܒܝ ܐܡܪܢ ܟܡܐ ܝܠܗ، ܒܣ ܐܠܗܐ ܩܕܡܝܐ ܕܒܩ ܒܐܝܕܐ ܕܝܗ، ܘܐܚܢܝ ܟܠܢ ܝܘܚ ܒܬܪܐ ܕܝܗ، ܘܠܐ ܢܫܚ ܠܗ ܟܘ ܓܗܐ ܐܘܐ ܦܘܠܚܢܐ ܕܝܠܗ ܥܒܕ ܠܗ. ܚܕ ܡܢܕܝ ܪܒܐ ܡܚܕܢܐ ܝܠܗ ܘܦܪܝܫܐ ܝܠܗ ܫܘܠܐ ܕܝܗ، ܘܗܡܫܐ ܐܦ ܗܘ ܡܘܥܕܐ ܐܠܢ إنه ܒܕ ܥܒܕ ܠܢ ܡܢܕܝܢ̈ܐ ܐܚܪ̈ܢܐ. ܐܢܐ ܫܘܠܢ̈ܐ ܕܝܠܗ ܥܒܝܕܐ ܠܗ، ܠܐ ܚܫܒܢ ܐܝܬ ܕܘܟܬܐ ܐܚܪܬܐ ܕܐܝܬ ܗܕܟܐ ܫܘܠܐ. ܗܘܐ ܒܣܝܡܐ ܪܒܐ. ܐܫܪܟ ܚܝ̈ܐ ܒܛܝܪܢܐ، ܠܐ ܒܩܦܣܐ ܓܢܓܢܐ، ܠܐ ܫܡܘܛܘܢ ܓܘܠܦܐ ܕܦܪܚܐ، ܗܠ ܐܝܡܢ ܕܦܠܚܐ ܕܦܠܚܐ، ܒܬ ܚܙܕܚ ܒܐܝܕܐ ܕܓܢܢ، ܩܢܚ ܠܚܡܐ ܣܡܩܢܢ، ܐܚܟܝ ܗܒܠܘܢ ܚܐܪܘܬܐ، ܟܠܢ ܚܝܚ ܒܫܒܒܘܬܐ. ܒܥܝܐ ܕܝܘܟ ܟܬܒܐ ܘܩܠܡܐ، ܒܥܝܐ ܚܝܘܬܐ ܘܫܠܡܐ، ܠܐ ܕܪܝܡܘܢ ܒܘܡܒܐ ܠܪܝܫܢ، ܠܐ ܒܙܒܩܘܢ ܠܗܘܢ ܐܢܫܢ. ܟܡܐ ܥܒܪܐ ܒܚܕܪܐ، ܡܢ ܬܪܥܐ ܠܬܪܥܐ ܥܒܪܐ، ܫܘܒܩܘܢ ܐܬܪܢ ܒܢܚܠܐ، ܬܪܥܐ ܠܐܪܚܐ ܦܬܚܚ ܠܗ. ܝܐ ܚܝܠܐ ܒܬܝ ܓܘܪ̈ܐ، ܡܠܟ̈ܐ ܓܢܒܪ̈ܐ، ܗܒܠܘܢ ܠܗܘܢ ܐܪܥܬܢ ܩܬܢ، ܡܪܡܚ ܗܘܐ ܩܬܢ. ܫܘܒܩܘܢ ܩܕ ܐܘܡܬܢ ܚܝܐ، ܚܝܘܬܐ ܒܥܝܐ، ܐܘܡܬܢ ܚܝܘܬܐ ܒܥܝܐ، ܫܘܒܩܘܢ ܩܕ ܚܝܐ. ܦܝܠܝܦ ܨܢܐ، ܡܢ ܐܢܫ̈ܐ ܕܡܬܐ ܕܐܪܕܢ، ܕܐܝ ܥܙܝܙܬܐ. ܘܐܢܐ طبعاً ܫܟܢ ܪܒܐ، ܐܚܘܢܘ̈ܬܝ ܐܢܐ ܥܙܝܙ̈ܐ، ܓܘܢܩ̈ܐ ܕܝܠܗ ܐܬܝܐ، ܬܦܩܒܢ ܓܘ ܕܐܝܐ ܡܬܐ، ܘܐܚܢܝ ܪܒܐ ܛܥܝܢܚ ܡܢܬܐ ܡܢ ܟܠ ܚܕ ܕܝܠܗ ܦܫܝܛܐ ܐܝܕܐ ܠܐܝܐ ܡܬܐ. ܘܒܦܪܝܫܘܬܐ طبعاً ܪܒܝ ܣܪܟܝܣ ܐܓܐܓܢ، ܕܐܟܐ ܒܢܐ ܠܗ ܚܕ ܡܟܒܬܐ ܟܣܢ، ܘܐܚܢܝ، ܐܢܐ ܚܕ ܡܢ ܐܢܫ̈ܐ، ܝܥܢܝ، ܘܢ ܗܘܝܐ ܓܘ ܕܐܝܐ ܡܬܐ، ܝܥܢܝ ܡܙܒܢܐ. ܝܥܢܝ أول مرة ܝܘܢ ܚܙܝܐ ܚܕ إنسان ܡܐܟ ܕܗܘ ܐܢܫܐ، ܟܟܚܐ ܘܕܒܚܐ ܓܢܐ ܕܝܗ، ܬܐ ܡܪܓܘܥܐ ܠܡܬܘ̈ܬܐ ܕܝܢ ܣܘܪ̈ܝܐ، ܕܗܘܐ ܟܠܗ ܡܗܘܓܪ̈ܐ ܘܐܚܢܝ، ܐܢܐ ܚܕ ܡܢ ܐܢܫ̈ܐ، ܒܕܘܟܬܐ ܕܐܢܫ̈ܐ ܕܡܬܝ ܟܠܗ ܫܟܪܢ ܪܒܐ، ܘܛܥܝܢܚ ܡܢܬܐ ܡܢܘܟܘܢ ܪܒܐ ܐܚܬܘܢ، وطبعاً ܒܢܐ ܗܘܐ ܠܗ 21 ܒܝܬܐ ܓܘ ܐܪܕܢ، ܘܐܝܬ ܗܘܐ ܠܢ تعمير ܕܒܬ̈ܐ، 25 ܒܬ̈ܐ ܐܚܪ̈ܢܐ، ܘܒܢܐ ܗܘܐ ܠܗ قاعة ܛܠܢ، ܐܟܐ ܓܘ ܕܐܝܐ ܡܬܐ. وطبعاً ܫܡܥ ܠܝ ܠܐ ܒܣ ܒܡܬܢ، ܟܠܗ ܡܬܘ̈ܬܐ. ܐܘܐ ܐܢܫܐ ܪܒܐ ܝܠܗ ܩܕܡܐ، ܘܐܚܢܝ ܫܟܪܚ ܠܗ ܪܒܐ. ܘܐܢܐ طبعاً ܕܘܟܬܐ ܕܐܚܘܢܘ̈ܬܝ ܕܐܢܫ̈ܐ ܕܐܪܕܢ، ܕܩܡ ܝܗܒܝ ܠܝ فرصة ܕܡܚܟܝ ܐܢܐ ܒܕܠܝܗܝ. ܪܒܐ ܝܘܢ ܛܥܝܢܐ ܡܢܬܐ ܡܢ ܪܒܝ ܣܪܟܝܣ ܪܒܐ ܪܒܐ، ܘلجنة ܕܝܗ، ܘܐܚܘܢ ܦܪܢܣܘ الجديدة، أبو جوني، ܘܟܠ ܚܕ ܕܝܠܗ ܦܫܝܛܐ ܐܝܕܐ ܕܝܗ ܓܘ ܕܐܝܐ ܡܬܢ. ܐܚܢܝ ܪܒܐ ܝܘܢ ܛܥܝܢܐ ܡܢܬܐ، ܘܫܟܪܢܘܟܘܢ ܪܒܐ ܪܒܐ ܕܐܬܐ ܠܘܟܘܢ، ܘܬܦܝܩ ܠܘܟܘܢ ܓܘ ܡܬܢ ܕܐܪܕܢ، وإن شاء الله ܬܦܩܝܬ̈ܐ ܐܚܪ̈ܢܐ ܒܚܙܚ ܠܘܟܘܢ، وإن شاء الله بالتقدم، ܘܐܠܗܐ موفق ܠܗ ܐܘܐ ܐܢܫܐ، ܘܐܝ لجنة ܕܝܗ ܡܢ ܕܝܗ. ܫܟܪܢܘܟܘܢ ܪܒܐ ܪܒܐ ܥܙܝܙܝ. ܡܗܝܡܢ ܐܢܐ ܚܕ ܡܢ ܐܢܫ̈ܐ ܝܙܢ ܘܝܬܢ. ܝܥܢܝ ܝܙܢ ܠܐܡܪܝܟܐ ܘܝܬܐ ܝܢܐ، ܘܐܘܐ ܡܢܕܝ ܕܝܠܗ، ܝܥܢܝ ܐܝ إعلام ܕܝܠܗ ܒܪܝܬܐ، خاصة فضائية ܕܥܫܬܪ ܬܡܐ، ܝܥܢܝ ܘܠܐ ذهب، ܚܙܝܐ ܝܠܗ ܐܢܫ̈ܐ، لأنه ܠܐ ܘܝܬܐ ܠܐܡܪܝܟܐ ܗܡ ܝܢܐ. فܐܢܐ ܚܙܢ ܐܢܫ̈ܐ ܪܒܐ ܪܒܐ، ܐܘܐ ܡܢܕܝ ܪܒܐ ܪܫܝܐ ܝܠܗ، ܝܥܢܝ ܡܚܟܝ ܒܣ ܕܐܝܐ ܣܥܬܐ ܕܪܒܝ ܣܪܟܝܣ ܘܟܠܗ ܐܢ ܕܝܠܗ ܡܢ ܕܝܗ ܗܕܡ̈ܐ، ܕܝܠܗ ܥܒܕܐ ܐܘ ܐܢܐ ܡܢܕܝ ܓܘ، ܝܥܢܝ ܓܘ شمال العراق خاصة، ܘܐܘ ܝܘܡܐ ܝܘܢ ܟܣ ܓܘ لجنة، ܫܡܥ ܠܝ حتى ܡܬܘ̈ܬܐ ܕܕܫܬܐ. ܝܥܢܝ ܘܫܪܐ ܠܗ ܐܫܝܬܐ ܡܬܘ̈ܬܐ ܕܕܫܬܐ ܒܢܝܐ. ܐܘܐ ܡܢܕܝ ܠܐ ܝܠܗ ܗܘܝܐ، ܝܥܢܝ ܠܐ ܝܠܗ ܗܘܝܐ ܒܩܕܡܬܐ. ܝܥܢܝ ܠܐ ܚܙܐ ܠܗ ܓܘ ܛܘܪ̈ܢܐ ܒܩܕܡܬܐ، ܠܐ ܚܙܐ ܠܗ ܓܘ ܕܫܬܐ ܒܩܕܡܬܐ. ܐܘܐ ܐܢܫܐ ܘܐܝ لجنة ܕܝܗ ܡܢ ܕܝܗ، ܐܠܗܐ ܢܛܪܗ، ܪܒܐ ܝܠܗ ܪܒܐ ܚܠܐ ܚܡܐ ܕܡܪܓܥ ܡܬܘ̈ܬܢ ܘܕܡܝܬܝ، لأن ܐܕܝ ܝܠܗ ܠܒܪܝܐ، ܝܥܢܝ ܡܗܝܡܢ ܪܒܐ ܡܢܗܢ ܐܢܐ ܒܚܫܒܐ ܝܘܢ ܐܝܬ ܠܗ نية ܕܕܪܝ، ܝܥܢܝ ܠܗܘ ܐܬܪܐ. ܒܣ إن شاء الله ܒܫܡܥܝ ܠܗ ܐܢܐ ܡܢܕܝܢ̈ܐ، ܒܚܙܝ ܠܗ ܩܡ ܥܝܢܝܗܝ، ܠܐ ܒܣ ܫܡܥܝ ܠܗ، لأنه ܠܐ ܚܙܝܐ ܝܠܗ ܐܬܪܐ ܕܒܪܘܪ ܘܨܦܢܐ ܘܕܫܬܐ ܘܟܠ ܕܘܟܢ̈ܐ ܗܘܠܗ ܒܢܝܐ ܐܘܐ ܐܢܫܐ ܗܘܠܗ ܡܥܡܘܪܐ، ܐܚܢܝ ܪܒܐ ܝܘܚ ܛܥܝܢܐ ܡܢܬܐ ܡܢ ܕܝܗ. وإعلام ܠܒܪܝܐ ܪܒܐ ܪܒܐ ܪܫܝܐ ܝܠܗ بالنسبة ܠܐܢܐ مشاريع ܕܝܠܗ ܥܒܕܐ ܠܗ. ܘܕܝܠܗ ܗܘܐ ܐܢܐ مساعدات ܠفقيرة، ܩܐ ܕܐܢܐ ܕܝܠܗ لاجئين ܐܬܝܢ ܒܓܕܕ، ܘܠܗ ܗܘܐ رواتب شهرياً، ܝܥܢܝ، ܐܘ ܡܢܕܝ ܠܐ ܚܙܐ ܠܗ ܩܡܝܐ. ܘܐܚܢܝ ܪܒܐ ܫܟܪܚ ܠܗ ܪܒܐ ܪܒܐ. ܐܢܐ ܒ88، 88 ܐܬܝܢ ܗܘܐ، طبعاً بالبداية، ܩܡ ܡܚܝ ܗܘܐ ܠܢ ܐܚܢܝ ܚܡܫ ܢܦܠܡ ܓܘ ܡܬܐ. ܝܥܢܝ، ܐܢܐ ܓܘܢܩ̈ܐ ܕܝܢ ܠܐ ܬܚܪܝ ܠܗ، ܒܣ ܐܢܐ ܬܚܪܢ. ܒ61 ܩܡ ܡܚܝ ܠܢ ܚܡܫ ܢܦܠܡ، ܘܕܡܢ ܠܐ ܗܘܐ ܒܩܝܬܐ ܘܚܡܬܘ ܠܗ ܠܓܪ ܡܕܪܣܐ. ܐܢܐ ܡܢܕܝܢ̈ܐ ܩܕܡܝ̈ܐ ܬܘܐ ܒܪܝܐ. بعدين ܡܗܘܓܪ ܗܘܐ ܠܗ ܡܬܢ، ܚܫ ܗܘܐ ܠܗ. طبعاً ܘܠܐ ܒܝܬܐ ܠܐ ܗܘܐ ܫܒܝܩܐ. ܒ88 ܐܬܐ ܠܝ ܐܟܐ ܐܢܐ ܒ88، ܒܠܕܘܙܪ̈ܬܐ ܦܠܚܐ، ܟܠܗ ܡܗܕܘܡܐ ܠܗ ܒܬܢ ܕܐܪܕܢ. ܦܝܫܐ ܗܘܐ ܒܣ ܥܕܬܐ، ܥܕܬܐ ܕܣܘܠܛܢ ܡܗܕܘ ܒܣ. ܐܢ ܐܚܪܢܐ ܥܘܡܪ̈ܢܐ ܗܘܐ ܡܚܝ ܩܘܡܒܘܠܐ ܐܟܐ ܓܘ ܥܘܡܪܐ ܕܝܢ، لأن ܐܝܐ ܥܘܡܪܐ ܕܝܢ، ܘܗܘܐ ܦܠܓܐ ܕܝܗ ܘܠܐ ܬܠܝܚܬܐ، ܦܠܓܐ ܕܝܗ ܩܡ ܥܡܪܚ ܗܘܐ ܠܗ، ܗܘܝܐ ܒܣܝܡܬܐ لجنة ܕܐܪܕܢ جمعية خيرية، ܩܡ ܥܡܪܐ ܗܘܐ ܠܗ. ܘܐܬܝ ܝܠܗ ܦܫܝܛܐ ܝܕܠܐ، ܝܥܢܝ. ܦܐ ܐܢܐ ܡܢܕܝܢ̈ܐ ܐܘܠܘܝܐ ܘܒأنفال ܪܒܐ طبعا ܡܗܝ ܗܘܐ ܠܗ ܡܬܢ، ܠܝܬ ܗܘܐ ܠܢ ܟܘܚܐ. ܡܗܡܢ ܕܐܗܐ ܐܚܢܝ ܠܐܟܐ ܚܠܡܐ ܝܠܗ، ܝܥܢܝ ܚܠܡܐ ܚܙܝܐ. ܐܢܐ ܡܬܘ̈ܬܐ ܕܝܢ، ܐܪ̈ܕܢ ܕܝܢ ܩܕܡܝ̈ܐ، ܕܝܠܗ ترجع ܠܗ ܘܒܣܝܬܐ ܕܐܢܐ ܓܘܢܩ̈ܐ ܘܕܐܢܐ لجان ܕܝܠܗ ܚܠܐ ܚܡ ܕܡܬܢ، ܘܐܢܐ ܓܘܢܩ̈ܐ ܡܕܚܝ ܠܗ ܘܐܬܐ ܠܗ ܐܢܐ ܕܝܢ ܐܪ̈ܕܢܝܐ. ܐܢܐ ܪܒܐ ܫܟܪܢܐ طبعا ܐܪ̈ܕܢܝܐ ܕܝܠܗ ܡܫܘܪܝܐ ܐܬܝܐ، ܘܬܘܐ ܐܬܝܐ مؤسس ܠܗ ܐܪ̈ܕܢ، ܝܥܢܝ نقل ܬܪܬܝ. ܘܗܘܝܬܘܢ ܒܣܝܡ̈ܐ ܪܒܐ حبيباتي، ܘܐܠܗܐ ܢܛܪ ܠܘܟܘܢ ܛܠܢ، ܘܐܠܗܐ ܡܢܬܐ ܡܢ ܟܠ ܚܕ ܕܦܫܛ ܐܝܕܐ ܕعون ܠܟܠ ܚܕ مخلوق. ܗܘܝ ܒܣܝܡܐ ܪܒܝ ܣܪܟܝܣ، ܚܘܝܢ ܦܪܢܣܘ، ܐܒܘ ܓܘܢܝ، ܘܟܠ ܣܥܬܐ ܕܝܠܗ ܚܠܐ ܚܕ ܡܢ ܕܐܢܐ ܡܬܘ̈ܬܐ، ܘܡܣܥܘܕܐ ܐܢܐ فقيرة، ܐܚܢܢ ܪܒܐ ܫܟܪܢܐ، ܘܐܢܫ̈ܐ ܕܡܬܝ ܪܒܐ ܫܟܪܝ ܠܗ، ܡܢ ܙܥܘܪܐ ܠܓܘܪܐ، ܗܘܝܬܘܢ ܒܣܝܡ̈ܐ ܪܒܐ ܪܒܐ. ܒܫܝܢܐ ܥܙܝܙܝ، ܐܠܗܐ ܢܛܪ ܠܘܟܘܢ، ܘܫܒܩ ܠܘܟܘܢ ܛܠܢ، ܘܐܢܐ إن شاء الله، ܐܘ ܝܘܡܐ ܕܐܙܠܐ ܝܢܐ، ܐܘ ܡܢܕܝ ܕܝܢ ܚܙܝܐ ܠܗ ܐܟܐ ܢܩܠܢ ܐܢܐ، ܟܐ ܡܛܘܢ ܚܙܝܐ ܠܗ، ܝܥܢܝ ܐܝ صورة ܕܝܢ ܚܙܝܐ ܠܗ، ܘܢܩܠ ܠܗ ܚܫܐ ܡܢ ܐܚܘܢܘ̈ܬܝ ܐܪ̈ܕܢܝܐ، ܡܢ ܐܢܫ̈ܐ ܕܡܬܘ̈ܬܐ، ܡܢ ܐܝܢܫܟܝ ܝܠܗ، ܘܬܢܝ ܝܠܗ، ܘܒܝܢܬܐ ܝܠܗ، ܘܕܘܝܕܝܐ ܝܠܗ، ܘܒܠܝܓܢܟܐ ܝܠܗ، ܘܟܠ ܐܢܐ ܡܬܘ̈ܬܐ ܕܝܢ، ܘܣܩܝ طبعا ܠܒܪܘܪ، ܘܬܦܝܩܐ ܒܚܘܝܢ ܦܪܢܣܘ ܬܡܐ، ܘܡܘܚܟܐ، ܡܗܡܢ ܐܘ ܫܘܠܐ ܪܒܐ ܓܘܪܐ ܝܛܠܢ، ܝܥܢܝ ܗܘܝ ܒܣܝܡܐ ܪܒܐ ܪܒܐ. ܘܒܬܪ ܕܐܢܝ ܦܘܠܚܢ̈ܐ ܕܩܝܡ ܠܗ ܒܝܗܝ ܣܝܥܬܐ، ܒܚܙܝܐ ܝܘܚ ܫܦܝܪܘܬܐ ܕܗܕܝ ܡܬܐ، ܘܕܕܥܪ ܠܗ ܘܚܘܕܬ ܠܗ ܠܐܝܬܘܬܐ. ܡܬܐ ܕܐܝܢܫܟ، ܗܝ ܕܩܘܪܒܐ ܝܠܗ ܪܒܐ ܡܢ ܐܪܕܢ، ܐܘܦ ܗܕܝ ܡܬܐ ܒܕܥܪܐ ܝܠܗ ܚܝܘܬܐ ܠܐܡܝ̈ܐ ܕܫܢ̈ܐ، ܘܕܦܝܫܬܐ ܝܠܗ ܡܘܩܝܡܬܐ ܬܪܝ ܓܗ̈ܐ ܒܬܘܚܪܘܢܝܐ ܕܚܘܪܕܩܢܐ ܕܗܕܝܐ، ܘܒܥܠܬܐ ܕܐܝܟܢܝܘܬܐ ܠܐ ܫܝܢܝܐ ܕܒܥܒܪܐ ܝܠܗ ܒܝܗܝ ܐܬܪܢ، ܪܒܐ ܡܢ ܒܢܘܢ̈ܐ ܕܟܐ ܚܝܝ ܗܘܘ ܓܘ ܡܕܝܢܬ̈ܐ ܕܒܓܕܕ ܘܡܘܨܠ، ܫܒܝܩ ܠܗܘܢ ܕܐܢܝ ܡܕܝܢܬ̈ܐ ܘܕܥܪ ܠܗܘܢ ܠܡܬܝܗܝ، ܘܚܙܐ ܠܗܘܢ ܥܘܕܪܢܐ ܘܣܢܕܬܐ ܡܢ ܣܝܥܬܐ ܥܠܝܬܐ ܕܨܝܘܬܐ ܕܣܘܪ̈ܝܝܐ ܘܥܠ ܪܫܢܘܬܐ ܪܒܝ ܣܪܓܝܣ ܐܓܐܓܢ، ܟܕ ܦܝܫ ܠܗܘܢ ܒܢܝܐ ܩܐܠܝܗܝ 25 ܒܬܘܬ̈ܐ، ܘܬܥܡܪܬܐ ܘܟܦܝܬܐ ܘܩܪܫܬܐ ܕ26 ܒܬܘܬ̈ܐ ܐܚܪ̈ܢܐ، ܘܦܝܫ ܠܗܘܢ ܙܒܝܢܐ ܘܬܘܡܡܐ ܣܢܝܩܘܝܬ̈ܐ ܘܒܨܘܪܝܬ̈ܐ ܕܥܘܡܪܐ ܕܡܪܝ ܓܝܘܪܓܝܣ ܓܘ ܡܬܐ، ܘܫܟܝܢܐ ܪܒܐ ܚܕܝܐ ܝܢܐ ܘܦܨܝܚܐ ܒܐܢܝ ܦܣܘܥܝܬ̈ܐ ܕܦܝܫ ܠܗܘܢ ܬܘܡܡܐ ܒܝܕ ܣܝܥܬܐ. ܐܘܠ ܡܢܕܝ ܡܒܪܘܟܐ ܝܘܚ ܥܐܕܐ ܘܪܫ ܫܢܬܐ ܕܪܒܝ ܣܪܓܝܣ، ܘܥܐܕܐ ܬܪܝ ܫܟܪܐ ܝܘܚ ܠܗ ܪܒܐ ܕܩܡ ܠܗ ܒܐܝܐ واجب ܬܐ ܟܠܗ ܡܬܘܬ̈ܐ ܕܣܘܪ̈ܝܐ، ܘܚܕ ܡܢ ܕܐܢܝ ܡܬܘܬ̈ܐ ܐܝܢܫܟܝ ܝܠܗ. ܗܘܚ ܐܚܢܝ ܨܝܒܐ 24 ܒܬ̈ܐ صبات، سقف ثانوي ܕܐܡܪܚ، ܘܗܘܚ ܗܘܠܗ ܒܢܝܐ 11 ܒܬ̈ܐ ܓܘ ܐܝܢܫܟ، ܘܗܘܠܗ ܬܡ ܟܡܘܠܐ تقريبا ܬܡ ܟܡܠܝ، ܒܣ ܢܦܠ ܚܕܟܡܐ ܓܘ ܣܬܘܐ، ܘܗܘܚ ܗܘܠܗ ܚܬܝܡܐ 11 ܒܬ̈ܐ ܐܚܪ̈ܢܐ صبات ܘܡܢ تكملة ܕܝܗܝ، ܘܐܚܢܝ ܪܒܐ ܝܘܚ ܫܟܪܐ ܠܗ ܪܒܝ ܣܪܓܝܣ ܠܐܝܐ ܗܝܪܬܐ ܕܝܠܗ ܥܒܕܐ ܬܐ ܐܢܫ̈ܐ ܕܟܠܗ مناطق تقريبا، وخاصة ܬܐ ܣܘܪ̈ܝܐ. ܐܚܢܝ ܪܒܐ ܝܘܚ ܫܟܪܐ ܪܒܝ ܣܪܓܝܣ ܕܩܡ ܠܗ ܒܐܝܐ ܘܓܒܘܬܐ ܬܐ ܟܠ ܐܢܫ̈ܐ ܕܝܠܗ ܣܢܝܩܐ ܠܒܬ̈ܐ ܘܕܝܠܗ ܣܢܝܩܐ ܠܗܝܪܬܐ ܘܕܝܠܗ ܣܢܝܩܐ ܠܟܠ ܡܢܕܝ ܕܝܠܗ ܡܨܝܐ ܘܕܦܬܚ ܠܗ ܐܝܐ ܐܘܪܚܐ ܛܠܢ، ܘܐܚܢܝ ܪܒܐ ܫܟܪܐ ܝܘܚ ܠܗ ܘܒܣܝܡܐ ܗܘܐ ܪܒܐ ܪܒܐ. ܒܣܝܡܐ ܗܘܐ ܪܒܐ ܡܝܘܩܪܐ ܪܒܝ ܣܪܓܝܣ، ܫܢܬܐ ܕ2005 ܨܒ ܠܗ ܠܢ 25 ܓܪܘܬܐ ܕܗܘܐ ܣܩܝܛܐ، ܕܗܘܐ ܠܢ ܪܒܐ ܡܘܪܬܒܐ ܝܢ. بعدين ܐܬܐ ܠܗ نازحين ܒܢܘܢ̈ ܡܢ ܒܓܕܕ، ܡܢ ܡܘܨܠ، ܡܢ ܐܢܐ، ܩܡ ܠܗ ܒواجب ܕܝܗܝ، ܗܡ ܗܘܠܗ ܚܕ مبلغ ܛܠܝܗܝ، ܘܒܢܐ ܠܗ ܒܬ̈ܐ 11 ܒܬ̈ܐ ܛܠܝܗܝ، ܘܕܝܗ 11 ܐܚܪ̈ܢܐ ܐܘܚ ܒܢܝܐ ܠܗ ܘܦܪܩ ܠܗܘܢ ܓܘ ܦܪܩܐ ܐܢ ܫܐ ܠܠܗ. ܘܐܢ ܫܐ ܠܠܗ ܬܝ ܒܣܝܡܐ ܪܒܐ، ܘܡܢ ضمن ܕܝܗ ܪܒܝ ܦܪܢܣܝܣ ܒܪܘܪܝ، ܡܢ لجنة ܕܝܗ، ܡܢ كادرين ܕܝܗ، ܡܢ إعلام ܕܝܗ، ܠܐ ܝܠܗ مقصورة ܒمراجعين ܕܝܢ، ܘܟܠ واجبات ܕܝܢ ܗܘ ܠܗ مجاوب ܠܗܘܢ، ܘܬܝ ܒܣܝܡܐ ܪܒܐ. ܘܐܠܨܝܬܐ ܝܠܗ ܠܡܕܟܘܪܐ ܩܕ ܚܕ ܡܢ ܡܢܝܢܐ ܡܢ ܕܐܢܝ ܬܪܡܝܬ̈ܐ ܓܘ ܦܢܝܬܐ ܕܨܦܢܐ ܗܠܐ ܠܐ ܝܢܐ ܬܘܡܡܐ، ܘܐܗܐ ܒܥܠܬܐ ܕܐܩܡܐ ܕܣܬܘܐ ܩܪܝܪܐ ܘܡܛܪܢܐ ܬܠܓܢܐ. ܘܒܪܩܘܒܠ ܐܝܢܫܟ ܠܓܒܐ ܬܝܡܢܝܐ، ܝܬܝܒܬܐ ܝܠܗ ܡܬܐ ܕܣܪܣܢܓ ܥܠ ܨܕܪܐ ܕܨܦܢܐ، ܬܚܘܬ ܛܘܪܐ ܪܡܢܐ ܕܓܪܐ، ܘܝܕܝܥܬܐ ܝܠܗ ܐܝܟ ܚܕ ܡܢ ܡܬܘܬ̈ܐ ܕܐܝܬ ܠܗ ܒܝܬ ܩܝܛܐ ܘܕܝܪ̈ܝܐ ܝܢ سياحة. ܘܦܝܫܐ ܝܗܘܐ ܒܢܝܐ ܓܘܗ ܩܨܪܐ ܕܡܠܟܐ ܦܝܨܠ ܘܐܣܘܪܗ ܥܡ ܡܢܚܐ ܩܫܝܫܐ ܥܒܕܝܫܘܥ ܒܪ ܢܝܚܘܬ ܢܦܫܐ ܩܫܝܫܐ ܙܟܪܝܐ. ܟܕ ܡܢܚܐ ܩܫܝܫܐ ܥܒܕܝܫܘܥ ܡܨܐ ܠܗ ܕܥܒܕ ܪܒܐ ܬܪܡܝܬ̈ܐ ܘܬܫܡܫܝܬ̈ܐ، ܠܐ ܐܚܟܝ ܓܘ ܡܬܐ ܕܣܪܣܢܓ ܐܠܐ ܡܬܘܬ̈ܐ ܐܚܪ̈ܢܐ. ܘܝܕܝܥܐ ܝܗܘܐ ܒܚܟܡܬܐ ܘܝܕܥܬܐ ܘܗܫܝܪܘܬܐ ܠܟܠ ܚܕ ܦܣܘܥܬܐ. ܘܐܗܐ ܟܕ ܫܘܬܐܣ ܠܗ ܚܕܐ ܡܕܪܫܬܐ ܒܫܢܬܐ ܕ1929، ܦܝܫܐ ܝܗܘܐ ܡܘܩܪܝܐ ܓܘܗ ܠܫܢܢ ܝܡܝܐ ܘܐܢܓܠܝܫܝܐ ܘܥܪܒܝܐ. ܘܕܠܐ ܪܚܩܚ ܪܒܐ، ܟܕ ܐܘܦ ܠܐܟܐ، ܝܢ ܐܗܐ ܡܬܐ ܐܝܬ ܗܘܐ ܠܗ ܚܕ ܣܗܡܐ ܡܢ ܥܘܕܪܢܐ ܕܣܝܥܬܐ ܥܠܝܬܐ ܕܨܒܘܬܐ ܕܣܘܪܝܝܐ ܕܝܠܗ ܒܪܫܢܘܬܐ ܕܪܒܝ ܣܪܓܝܣ ܐܓܐܓܢ، ܟܕ ܦܝܫ ܠܗ ܩܪܝܫܐ ܥܘܡܪܐ ܕܡܪܝ ܡܬܝ، ܘܦܘܠܚܢ̈ܐ ܐܡܝܢܝ̈ܐ ܝܢܐ ܦܝܫܐ، ܘܒܦܝܫ ܠܗ ܦܬܝܚܐ ܚܕܐ ܩܢܛܪܘܢ ܕinternet ܩܐ ܫܟܝܢ̈ܐ ܝܢ ܐܢܫ̈ܐ ܕܡܬܐ. ܗܠܒܬ ܒܫܘܪܝܐ ܒܥܝܢ ܐܡܪܢ ܩܕ ܡܬܐ ܕܝܢ ܣܪܣܢܓ، ܐܢܫ̈ܐ ܕܝܢ ܐܬܝܐ ܝܠܗ ܠܕܝܐ ܡܬܐ ܒܫܢܬܐ ܕ1922، ܟܕ ܝܗܘܐ ܚܕ ܡܝܫܐ، ܐܝܢܐ ܡܢ ܒܩܪܬܐ ܕܐܢܫ̈ܐ ܕܝܢ، ܡܢ ܐܢܫ̈ܐ ܡܬܘܬ̈ܐ ܕܝܢ ܣܘܪ̈ܝܐ ܕܝܗܘܘ ܠܐܟܐ، ܩܕ ܐܝ ܕܘܟܬܐ ܝܗܘܐ ܚܕ ܡܬܐ. ܛܝܒܐ ܠܗ ܡܢ ܒܝܬ ܫܝܚ ܘܬܝܒ ܠܗ ܓܘ ܕܝܗ، ܝܗܘܐ ܚܕ ܥܒܐ، ܚܕ غابة ܗܘܐ، ܥܒܝܕܐ ܠܗ ܢܝܚܐ ܢܝܚܐ ܒܘܣܬܢ̈ܐ، ܟܪܡܢ̈ܐ، ܘܡܫܘܬܐܣ ܠܗ. ܩܫܐ ܥܒܕܝܫܘܥ ܐܘܢ ܗܠܐ ܠܐ ܝܗܘܐ ܫܩܝܠܐ ܕܪܓܐ، ܢܝܚܬ ܢܦܫܐ ܒܒܐ ܕܝܗ ܩܫܐ ܙܟܪܝܐ ܝܗܘܐ ܩܫܐ ܠܐܟܐ، ܚܪܬܐ ܐܘܢ ܦܝܫ ܠܗ ܩܛܝܠܐ، ܘܩܫܐ ܥܒܕܝܫܘܥ 1928 ܗܘܐ ܠܗ ܡܫܡܫܢܐ، ܚܪܬܐ ܗܘܐ ܠܗ ܟܗܢܐ. ܕܘܙܘܬܐ ܚܕ ܟܗܢܐ ܝܗܘܐ ܙܪܝܙܐ ܘܟܫܝܪܐ، ܪܒܐ ܡܚܦܛܢܐ ܝܗܘܐ ܩܐ ܡܩܪܒܬܐ ܕܬܫܡܫܬܐ ܩܐ ܡܪܥܝܬܐ ܕܝܗ. ܗܠܒܬ ܒܚܠܬܐ ܕܚܡܝ ܒܝܨܝܦܘܬܐ ܕܝܗ ܦܝܫ ܠܗ ܒܢܝܐ ܥܘܡܪܐ ܠܐܟܐ ܒܫܢܬܐ ܕ1928. ܡܢܕܪܫ ܦܝܫ ܠܗ ܡܚܘܕܬܐ ܥܘܡܪܐ 1955 ܠܕܐܘܐ ܒܢܝܢܐ ܕܐܕܝܐ ܥܒܕܐ ܚܘܕܬܐ ܓܘ ܕܝܗ. ܩܫܐ ܥܒܕܝܫܘܥ